ቴሌቪዝዮን ኤርትርያ ሰላም እት እቀድም። ሓይሳም ወሓይሳት መተቅብለትና እግለ ሰዓት ለለዳለ አኽባር እግል ለቀድመኩም ቱ። ሰልፍ አርእስ አኽባር። ክሽቦ ወለት አንሳይት እግል ልስረት ጅህድ ሕበር ወመሻረከት እግል ትትወቀል ሊከት ቀደማ። እድንያይት አምዕል ሙደርሲን እብ ደረጀት ወጠን 29ይት ኢነት ተዘከረት። መአሰሰት አዝረአት ወእንሱስ ዲብ ምዴርየት ፈሮ እብ ዐውል ራትዕ ከደማት ሐርስ ተሀይብ ህሌት። አሜሪካ በሐር ካሪብያን ወድዋራ ዲብ ሐርብ እግል ትበድሉ ትትሐረክ ክምሰል ህሌት ቬንዙዌላ ሸክወት ቀደመት። አምን መንጠቀት ባልቲክ ሕምሩግ ዲብ ሀለቱ ወቅት ሩስያ ዮም 2 ኦክቶበር ዲብለ ድዋራት ተድሪብ ቅዋት በሐር ወዴት። እብ ደረጀት እዲና ብቆት መድባዕ እተ ለሐልፈ 10 ሰነት እብ 45 መታይት ክምሰል ወሰከ ተቃሪር አትፋመው። ተፋሲል አኽባር። ክሽቦ ወለት አንሳይት እግል ልስረት ጅህድ ሕበር ሙሽተርከት እግል ልትወቀል ሊከት ቀደመ። ተፋሲል እሊ ኸበር እሊ ምን መንሱር ዐስማን። ዴረት ለመድ እብ ዓመት ክሽቦ ወለት አንሳይት ወህዳይ ስነት አዳም ለኢበጽሐት ህዬ አግደ እግል ልስረት ወስጁል ለሀለ መትቀዳም እግል ልትሐፈዝ ጅህድ ሕበር እግል ልትወቀል እት ዮም 2 ኦክቶበር ዲብ አስመረ ዲበ ተሀየባ ናይ ሕበር ሸርሕ ሰሓፊ ሊከት ቀደመት። ርኢሰት ማሕበር ወጠን አንሳት አሰይዳ ተኽአ ተስፋ ሚካኤል ምስል ወካይል መአሰሳት መነዘመት ምጅልስ ቅራን ዲብ ኤረትርያ ወአንፋር እድንያይት ልጅነት ሕበር አስረቶት ክሽቦ ዲብ ለቀደመው ሸርሕ ዝያረት አንፋር ለልጅነት ዲብ ኤረትርያ ለዲብ አስረቶት ክሽቦ አንሳይት ስጁል ለሀለ መትቀዳም ወዐውቴ እግል አርአዮት ክምሰልሁመ እግል ብዕዳት ድወል ተጃርብ እግል ልግባእ ምህም ክምቱ እንዴ ሐበረው፣ ለሀደፍ ዲብ ወቅቱ እግል ልትዓወት ዶር ወአበርካት ሕኩመት ወሸዕብ ኤረትርያ ወመሽተርከት ጀሃት ደማነት ክምቦም ሸርሐው። ህቶም እንዴ አትለው ዲብ ኤረትርያ ምን መደት ንዳል እግል ሕርየት እንዴ አንበታ ድድ ኤዝየት ለመድ እብ ዓመት ወቀሎት ፈዛዐት ለረከዛ ትሉሉይ ጅህድ ገብእ ሐቆ ለጸንሐ፣ ሕኩመት ኤረትርያ እሊ ቃኑኒ እግል ልግባእ እት ሰነት 2007 ክሽቦ እግል ልስረት ለከስስ አዋጅ ዕልብ 158 ክም ፈግራ፣ እብ አሳስ እሊ ለትከስሰን ጀሃት ሕኩመት ወመሓብር ወጠን ክምሰልሁመ ሜርሐት ደያናት ወመሽተርከት ሽቅል ወራት ትሩድ ክም አግደው ወአስክ ሰነት 2030 እግል ልብዴ ክም ቀድር ለወድሕ አሻይር ልትረኤ ክም ህላመ ሸርሐው። ክሽቦ ወለት አንሳይት እግል ልስረት መዓወነት ሕበር፣ አትፋዝዖት አርዛቅ፣ ዲብ ሕፍዝ ለተንከበት ሐብሬ፣ ሰዳይት ቴክኒክ፣ አተረዶት መጅተማዕ ወወራታት አትፋዝዖት ለረከዘ ወቀይ ምህም ክምቱ፣ ወእብ ትሉሉይ እግል ልትከደም ዲቡ እንዴ አትፋቀደው ለትትሐዜ ፍገሪት እግል ትትአከድ ዲብ መጅተማዕ እንዴ ትደሬከ እግል ልትከደም ፋነው። እምበል እሊ ወካይል ውዛረት ዐመል ወራዕዮት እጅትማዕየት፣ ውዛረት ዓፍየት፣ ማሕበር ወጠን አዋልድ አንሳት፣ መአሰሳት መነዘመት ምጅልስ ቅራን ዲብ ኤረትርያ ወአንፋር እድንያይት ልጅነት ሕበር አስርቶት ክሽቦ፣ እት ዮም 30 ሰብተምበር ወ1 ኦክቶበር አስክ ከረን ወሐጋት እንዴ ጌሰው፣ ክሽቦ አንሳይት እግል ልስረት እብ ደረጀት አቅሊም ዐንሰባ ገብእ ለሀላ ጅህድ ወመትቀዳሙ ለከስስ ተውድሕ ተሀየበዮም። ለቤጽሐት ምስል ለትፈናተው ሰብ መዝ እዳረት አቅሊም፣ ሜርሐት ደያናት ወመጅተማዕ ዲብ ለወደው ህድግ፣ ኤዝየት ለመድ እብ ዓመት ክሽቦ አንሳይት ህዬ እብ ፍንቱይ እግል ለአክትም፣ ገለድ ትሩድ እግል ለህለ ምህም ክምቱ እንዴ ሸርሐው፣ ተቅይር ጠቢዐት እግል ልምጸእ አሳስላ ወራት ክምቱ አፍሀመው። ኤረትርያ እት ሰነት 2025 ነፈር እድንያይት ልጅነት ሕበር አስረቶት ክሽቦ ገብአት። 4 ኦክቶበር እድንያይት አምዕል ሙደርሲን፣ አደቃብ ሙደርሲን ከሃላት እንዴ ወቀላ ዐቦት ዳይመት ለአክድ እባ ትብል ስቅራት፣ ዮም 3 ኦክቶበር እብ ደረጀት ወጠን ዲብ አስመረ ትዘከረት። ረኢስ ማሕበር ሙደርሲን ኤረትርያ መምህር ስምኦን መሓሪ እተ አስመዐያ ከሊመት፣ ለአምዕል ኩሎም ዱቅሪ ወእብ ወለት ገበይ ዲብ ደሪስ ወአድረሶት ለትፈረረው ምዋጥኒን ወመአሰሳት ለሐልፈ ወራታቶም እንዴ ገይመመው ወሐዋን ወበቁዕ እትጃህ እንዴ ሐፍዘው፣ ዲብ ለመጽእ ወክድ ዲብ ለሔሰት ደረጀት እግል ልብጸሕ መስኡልየት ለተአረፍዕ ክምቱ ሐበረ። ዲብ ምህሮ ተቅይር እግል ልምጸእ፣ ሙደርሲን አክላቅያት ምህናት እንዴ ተዐንደቀው ወመሰል ሰኔት እንዴ ገብአው፣ ናይ ምህነት ወወጠንየት መስኡልየት እምበል ሕላል እግል ልክደሞ እንዴ ተሐሰበ፣ ማሕበር ሙደርሲን ኤረትርያ ተቅይር ምህሮ እግል ልትአከድ እተ ለገብእ ወራታት ዋጅብ ዶሩ እግል ለአግዴ ጅህዱ ክም ለአተርድ አከደ። ዶር ሙደርሲን ዲብ ተጠውር ወጠን ወሙጅተማዕ ዐቢቱ ለቤላ ወኪል ወዚር ተዕሊም አሰይድ ጴጥሮስ ሃይለ ማርያም፣ እብ ተረቱ ሕኩመት ዐደድ ሙደርሲን እግል ሊዚድ ወባቅዓም እግል ልግብኦ እብ ትሉሉይ ትከድም ክምሰል ጸንሐት ወህሌት አብርሃ። ዲብለ መናሰበት ለአምዕል ለሸርሕ ዕፌ ፈን ልትቀደም እት ሀላ፣ ዲብ አደቃብ ሙደርሲን ለረከዘ ሰሚናር እብ ሰብ መቅደረት ተሀየበ። 5 ኦክቶበር እድንያይት አምዕል ሙደርሲን እብ ደረጀት ዓለም 32ይት ኢነታ፣ እብ ደረጀት ወጠን ህዬ 29ይት ኢነታ ትዘከረት። ሐድ 30,000 ነፈር ለቡ ማሕበር ሙደርሲን ኤርትርያ፣ እት ሰነት 1976 ነፈር ሙነዘመት ሙደርሲን ዓለም ወመንጠቀት እፍሪቅያ ክምሰል ገብአ ወሳይቁ ለሐብር። መአሰሰት ብቅል ወእንሱስ ዲብ ሙዲርየት ፈሮ እዳረት ደዋይሕ አፍታ፣ ዙላ፣ ሮብሮብያ ወኢራማይለ ወኤሮማሊር ተረክተራት እንደ አትፈረረት ዝያድ 2,000 ሄክታር ግራህ ሐረስቶት እብ ዐውል ራትዕ ተሐርስ ህሌት። አስክ ደንጎባ ወርሕ ኦክቶበር ለጸንሕ ከደማት ሐርስ እግል ሐተ ሰዓት እብ ሕሳብ 150 ናቅፋ ዲብ ገብእ፣ እተይ ሐርስ እግል ልትወቀል ዶር ሰኒ ክምሰል ቡ ሙዲር ሙዲርየት ፈሮ አሰይድ ዑስማን ዓረፈ ሸርሐ። መዳሊት ሐረስቶት እበ ከስስ አሰይድ ዑስማን፣ ሐረስቶት እብ ዓመት፣ ሐረስቶት ዙላ ወአፍታ ህዬ እብ ፍንቲት ምን ወርሕ ጁላይ እንደ አንበተው፣ ዲብ ሽቁል ጀሪፋት ክስአም ክምሰል ጸንሐው እንደ ሐበረ፣ ለሔሰት ፍገሪት እግል ትትረከብ፣ አው ለትሳግሞ ሐረስቶት ግራሆም አጊድ እግል ልሳዉ ወልጃርፎ ትፋና። መስኡል መክተብ ሐርስ አሰይድ ተስፋይ ተወልደ እብ ተረቱ፣ ዝላም ዮም ዓመት እንደ አከረት ምንመ አንበተት፣ ምን አውለት እበ ለትደረእ ወሓይዝ 80 ኢነት ለሰተ ግራህ ወራታት ጀረፎት ወዝርአት ገብእ ክምሰል ሀለ እንደ ሐበረ፣ ዮም ዓመት ለበዝሐ ማሼላ እግል ልትዘረእ ስታት ክምሰል ሀለ አብርሃ። እተ ሐልፈት ሰነት እብ ውዛረት ሐርስ ዲብ ሕዱዳም ሰብ መሰል ሰኔት ሐረስቶት ለተጀረበ በርናምጅ ንኢሽ ወመክስባይ ገርሀት ፍገሪት ሰኔት ክምሰል ትረከበ ምኑ እንደ ሐበረ ህዬኒ፣ ዮም ዓመት እግል ልትወሳዕ እብ ደረጀት እቅሊም፣ ሙዲርየት፣ እዳረት፣ ዳሕየት ወድጌ ልጃን እንደ ቄመያ ዲብ መዳሊት ክምሰል ህለ አፍሀማ። ሐረስቶት እብ ተረቶም መሽከፍ ወሓይዝ ወጀሪፋት ዲብ ሽቅየት፣ መአሰሳት ብናእ በሐር ቀያሕ ወእዳረት ሙዲርየት ለወደዋ እግሎም ሰዳይት እንደ ሐመደው፣ መአሰሳት አዝረአት ወእንሱስ ካፊ ትራክተራት ዲብ ወቅቱ ሰበት አትፈረረት፣ ዲብ ዐውቴላ ወቀይ ዶር ምህም ክምሰል ዐለ እግሉ ሐበረው። ሙዲር ሙዲርየት ዐዲ ቀየሕ አሰይድ ሀብታይ ተስፋዝጊ ምስል ሸዐብ 21 እዳረት ዳሕየት ዲብ ፈዓልየት በርናምጅ መጋብሀት ወዐማር ሀድጋ። አሰይድ ሀብታይ ዲብ ሸርሑ፣ ደውለት እግል ኩሉ መዋጥን አክል ሕድ ሰበት ተ፣ ዲብ በርናምጅ አምን ወብናእ ለትመሳነ ዶር ክምሰል ሀላ እንደ ሸርሐ፣ ፈዛዐት መሻረከት መዋጥኒን ዲብ በርናምጅ መጋብሀት ወዐማር ምህም ክም ቱ አፍሀማ። መሻርከት እብ ተረቶም ሐዞት ለሰሚናር እንደ ሸርሐው እግል ልተላሌ ትፋነው። አንፋር ከደማት ስጅን ወተእዲብ ዲብ ቤት ገርጊሽ በርናምጅ ገማል ወደው። ተፋሲል እሊ ከበር እሊ ምን ሳልሕ ሙሳ ወድ ሐቢብ። አንፋር ከደማት ስጅን ወተእዲብ ሰምበል፣ ሐዝሐዝ፣ ጸጸራት ወምግባይ መክተብ፣ ዮም ዓመት ዲብ ሒን ከረም ዲብ ዐዲ ንፋስ ወማይ ድምነት ለወደዉ ወራታት ሸትል፣ እት ዮም 2 ኦክቶበር ዲብ ቤት ገርጊሽ እብላ ሰርገለው ሐፊር ወሼቀሮት ዓደት ተሚም ወደው እግሉ። ዲብ ከደማት ስጅን ወተእዲብ ኤረትርያ መመቅርሓይ ልጅነት ሸትል፣ ሰርጀንት ብርሃነ ወልደጼን እግል ኤሪና ተህባየ ሐብሬ፣ ምን ጁላይ ሰነት 2021 እንደ አንበተው፣ ምስል ውዛረት ሐርስ ወበዐል ሰልጠት ዕጨይ ወሔዋናት ከደን እት ልሳደው፣ አዳላይ ሕፈር፣ ካረሮት ወሸቲል ዕጨይ ለከምከመ ወራታት ፋይሕ ወዱ ክም ጸንሐው ሸርሐ። ፍገሪት ለትከደመ ሽቅል እብ ለከስስ ህዬ፣ እት ቀበት 5 ሰነት ለሸትለው 75 ምእተይት ቀላሚጦስ ለልትረከብ ዲቡ ዕጨይ፣ ደረጀት ዐቦቶ እስክ 6 መትር ባጽሕ ክም ሀላ እብ ተውሳክ አብርሃ። ሙሻርከት ዲብላ ሀበው ረአይ፣ ሸቲል ዕጨይ ክፋል ወጠንያይ በርናምጅ ዐማር ሰበት ቱ፣ ለተሀየበዮም ሽቅል እት ሀደፉ እግል ልብጻሕ ለልትቀደሮም ጅህድ ወዱ ክም ሀለው ወክም ለአተላልዉ ሐበረው። ዲብ በዐል ሰልጠት ዕጨይ ወሐይዋናት ከደን ሸቲል ለራቅብ አሰይድ ምክኤል አብርሃም እብ ተረቱ፣ አንፋር ከደማት ስጅን ወተእዲብ ኤረትርያ እብለ ወደዉ ወራታት፣ ዲብ ድባዕ ቅዩር ለሀለ ድዋር ቀደም 5 ሰነት ዓብር ክም ዐለ እንደ ሐበራ፣ እሊ ፍገሪት ለወቀይ ለልአክድ ክምቱ አፍሀማ። ቃእድ ከደማት ስጅን ወተጅዲድ ኤረትርያ ብርጋደር ጀነራል ግርማይ መሓሪ ዲብ አካን ለኬዋ እንደ ሐድራ ለፍገሪት ሐቆለ ዐፋ፣ በርናምጅ ዐቢ እግል ለአግደው አንፋር አትናየታ። አንፋር ከደማት ስጅን ወተጅዲድ ኤረትርያ እት ቀበት 5 ሰነት እት ክል ሒን ከረም 5000 ሐበት ዲብ ሸትሎ ዝያድ 80 ሄክታር እግሙላም ክም ሀለው ወሳይቅ ወደሖ። ቅስም ዓዳት ወርያደት እቅሊም ግብለት ለነዘመዩ፣ ዲብ አተረዶት ፈርያት ፍልም ወድራማ ለረከዘ ናይ ክልኤ ሳምን ተእሂል፣ እት ዮም 30 ሰፕተምበር ዲብ መዲነት ደቀምሐሬ አንበታ። እሊ እብ ፍዕል ወነዘር ለተለ ተእሂል ድራማ ወፍልም ለመልኮ አግቡይ ወእግል ልተብዑ ለወጅብ አግቡይ እብ ዋድሕ ለለአፍህም፣ ክምሰልሁመ መስኡሊን ሙመስሊን ዲብላ ልትሀየብ ዶር እግል ሊደው ለወጅብ ጀህድ ወመትሰባል ለለአፍህም ቱ። ሙዲር ዓም ቅስም ዓዳት ወርያደት እቅሊም ግብለት አሰይድ አብርሃም ዮሐንስ እተ ለቀደመያ ከሊመት፣ ደረሰ ምን ኩለን ሙዲርያት ለትወከለው ሰበት ቶም፣ ዲብ ድዋሮም ዶር ምህም እግል ለሀለ እግሎም ክምሰል ልትሰእ ሸርሐ። ለተእሂል ለሀይብ ለሀለ ፈናን ሙደርስ ጠዓመ አረፋይነ እብ ጀህቱ፣ ዲብ ምህነት ፈን ወመውህበት እብ ድራሰት ተሌት ምን ገብእ ዝያድ ፍገሪት ክምሰል ተሀለ እግላ እንደ ሸርሐ፣ ደረሰ እብ ዋጅብ እንደ ታብዐው ዲብ አሽቃል ፈን ወጠን ዶሮም እግል ሊደው ትፋና። ዲብ ደንጎባ ናይ እሊ አስክ ዮም 12 ኦክቶበር ለለአተለ ተእሂል መሻርከት ለረክቦ አምር ለለርኤ አሽቃል እግል ለአዳሉ ክምሰልቱመ እሙር ሀላ። መክተብ መሕበር ወጠን ሸባብ ወደረሰ ኤርትርያ ሙዲርየት ባርንቱ፣ እግል መደት ሰለስ ወርሕ ምህነት ለአድረሰዮም 420 ደረሳይ እት ዮም 30 ሰፕተምበር አድሐረ። ለተእሂል ቴክኖሎጂ ኮምፒውተር፣ አርትዖት ኤሌክትሮኒክስ፣ አወላይት ራድኢት፣ ሙተሐርክ ስወር ወጀላል ጭገር ለከምክም ቱ። መስኡል ለመክተብ ሻብ ፍርቱናቶ መሐመድ ሳልሕ፣ መሕበር እግል ደረሰ ወሸባብ እብ ሕድት ግሩሽ ተእሂል ምህናት እንደ ሀበ፣ ናይ ምህነት መቅደረቶም ወዶሮም እግል ልወቅል ከድም ክምሰል ጸንሐ ወክም ሀላ ተሐበረ። ናይ ዶሉ መስኡል መሕበር ወጠን ሸባብ ወደረሰ ኤርትርያ አሰይድ ማርቆስ ግርማጽዮን ተረቱ፣ እበ ልትነዘም ለሀላ ተእሂል ፍገሪት ሰኔት ትትሰጀል ምንመ ህሌት፣ እግል ለሐይሰ ወቀይ መሻርከት ኩለን ጀሃት ሕኩመት ክምሰል ተአትሐዜ አፍሀመ። ሒሳም መጣብለትና ዲብ አኽባር ካርጅ እግል ንትዓዴ። ቬንዙዌላ ዲብ አሜሪካ ሸክወት ቀደመት። አሜሪካ በሐር ካሪቢያን ወድዋረ ዲብ ሐርብ እግል ትበድሉ ትትሐረክ ክምሰል ህሌት ቬንዙዌላ ሸኬ። ቬንዙዌላ እለ ለሐበረት አሜሪካ ለነድአቱ ጥያራት ጥውር ዲብ ድዋራት ሕዱዳ ክምሰል ተሐረከ እንደ ሸኬት ቱ። ለምስዳር አተላላይ ናይለ አሜሪካ ትወድዩ ለጸንሐት ሐረካት ሓዚ ሰበብ ክምሰልቱ ለሐበረት ሕኩመት ቬንዙዌላ፣ ለደውለት ስያደተ እግል ተአድምን ለትወድዩ ወራታት ክምሰል ተአተርዱ አትአመረት። አሜሪካ ቀደም ሳምንመ ጣይራት ጥውር ለተዐንደቀያ ውሕዳት አስክ ፖርቶሪኮ ክምሰል አትፈረረት ለለሐብሮ ተቃሪር፣ ቬንዙዌላ ለምስዳር ምን ጽባብሑ ክምሰል ትቃወመታ ልትአመር። እዳረት ርኢስ ዶናልድ ትራምፕ ጀራይም መዕደዮት ሙኸደራት እግል ልትከራዕ እበ ልብል ሀደፍ ዲብ በሐር ካሪብያን ትርድት ሐረከት ዐስከርየት ወደ ክምሰል ህሌት ልትሐበር። ለፊራሮ አሜሪካ ቀደም እላ ዲብለ ድዋር ለወዴቱ እሊ ለሸበ ወራታት ለዐበ ክምሰልቱ ለመንጠቀት ምን ቅሩብ ለታብዖ ጀሃት ለሐብሮ። ለምስዳር እግል ቬንዙዌላ ሌጠ እንዴ ኢገብእ ለመንጠቀት ክምሰል ትሸምል ለለሐብር ርኢስ ኒኮላስ ማዱሮ ድወል ለድዋር እብ ሕበር እግል ልጋብሃሁ ተሐሰበ። አምን መንጠቀት ባልቲክ ሕምሩግ ዲብ በህለ እቱ ወቅት፣ ሩስያ ዮም 2 ኦክቶበር ዲብለ ድዋር ተድሪብ ቅወት በሐር ወዴት። ለተድሪብ አተላላይ ናይላ ሩስያ ስያደተ እግል ተአድምን ወዲ ለጸንሐት ወራታት ዐስከርየት ክምሰልቱ ውዛረት ድፋዕ ለደውለት ሐበረት። ዲብለ መናሰበት ዕዉት ለቤለቱ ጀርበ ሚሳይል ናይ ምግባይት መሳፈት ክምሰል ገብአመ ለውዛረት እብ ተውሳክ አፍሀመት። ኔቶ አምን ድወል ባልቲክ ላተን አንፋሩ እግል ለአድምን እብ ለትብል ምስምሰ ዲብለ ድዋር ለወደዩ ሐረካት እትሩዱ ክምሰል ሀላ ናይ ቅሩብ መተቅብለት ለሐብሮ። ለሐረከት ታብዕ ለህሌት ሩስያ እግል ልምጻእ ለቀድር ፈርሀት እግል ትጋብህ እሉ ለሸብህ ሐረከት ዐስከርየት ወደ ክምሰል ህሌት ተቃሪር ለአፍህሞ። መትሐዋራር ኔቶ ወሩስያ ዲብ ሐርብ እግል ለአተጅህ ክምሰል ቀድር መሐልሊን ዐስከርየት ጌሞ። ሃንጋሪ ምስል ሸሪከት ጣቀት ፈረንሳ ኢንጂ እግል መደት 10 ሰነት ለጸንሕ እትፋቅ አጅህዘት ፌሻይ ተዕዲን ጠቢዓታይ ጋዝ እትፋቅ ወዴት። እብ አሳስ ለእትፋቅ ሃንጋሪ ክል ሰነት 400 ሚልዮን ምትር ሙካዓብ ምን ሰነት 2028 አስክ ሰነት 2038 ተላላ ወቅት ህየኒ እብ ዓመት 4 ሚልዮን ዶላር ምትር ሙካዓብ ጠቢዓታይ ጋዝ ምን ለሸሪካት እግል ተአተ ክምሰልቱ ተአመረ። ከግድም ሓይሳም ወሓይሳት መተቅብለትና እግለ ሰዓት ላለዳላ አኽባር ዲብላ ትማም ህሌና። መታብዓትኩም ዲብ ሐምድ አርእስ አኽባር እንደቀረእኮ እግል ትሳረሕ ምንኩም። ክሽቦ ወለት አንሳይት እግል ንስረት ጅህድ ሕበር ወሙሽተርከት እግል ልትወቀል ሊካት ቀደማ። እድንያይት አምዕል ሙደርሲን እብ ደረጀት ወጠን ተዘከረት። መአሰሰት አዝረአት ወእንሱስ ዲብ ሙዴርየት ፈሮ እብ ዐውል ራትዕ ከደማት ሐርስ ተህይብ ህሌት። አሜሪካ በሐር ካሪብያን ወድዋራ ዲብ ሐርብ እግል ትበድሉ ትትሐረክ ክምሰል ህሌት ቬንዙዌላ ሸኬት። አምን መንጠቀት ባልቲክ ሕምሩግ ዲብ በህለት ወቅት ሩስያ ዮም 2 ኦክቶበር ዲብላ ድዋር ተድሪብ ቅዋት በሐር አንበተት። እብ ደረጀት እዲና ብቆት ነድባዕ እት ለሐልፈ 10 ሰነት እብ 45 ምእታይት ወሰከ። አኽባር ዲብላ ታምም ሀላ፣ ደሐን መዮም።